हेलो भाई मु विश्वनाथ समस्त को विश्वनाथ मैथ्स को स्वागत करुछि। आमे पूर्व क्लास रे परसेंटेज रो बेसिक्स पढ़िथिले। तापरे जो इंक्रीज और डिक्रीज कांसेप्ट बा एक्सवाई कांसेप्ट, पेरीमीटर, एरिया वॉल्यूम, सक्सेसिव रेशियो, सीरीज, प्राइस कंजप्शन एंड एक्सपेंडिचर थारु आज आमे ए क्लास रे पढ़ी बुझिला। प्राइस कंजप्शन एक्सपेंडिचर थारु आज आमे ए क्लास रे पढ़िबा। ए सीरीज जंग आई थिंक सब जगह हम पढ़ी देछे। आउ जहा रहिला प्राइस कंजप्शन एक्सपेंडिचर तापरे तुमर इनकम एक्सपेंडिचर सेविंग allegation, pass fail, election, Venn diagram, commission, income tax ଆଉ miscellaneous question ଏ ସବୁକୁ ଆଜି ଆମେ ଏ କ୍ଲାସରେ କଭର କରିବୁ। ରିମେନିଂ ଯାହା ବି ଟାଇପ ରହିଛି ମନେ ହେଲା। ତେଣୁ ଆଜି ପୁରା ବେସିକ୍ସ ପୁରା ଶେଷ ହେଇଯିବ ବା ପରସେଣ୍ଟେଜର ଚାପ୍ଟରଟା କମ୍ପ୍ଲିଟ୍ ଶେଷ ହେଇଯିବ। ତାପରେ ମୁଁ ନେକ୍ସଟ କ୍ଲାସରେ ମୁଁ ପରସେଣ୍ଟେଜର 100 କ୍ୱେଶ୍ଚିନ୍ ତୁମକୁ ପ୍ରାକ୍ଟିସ୍ କରିବି। ଏବଂ ତୁମମାନଙ୍କର କିଛି ଡାଉଟ୍ ରହୁଥିଲା ତୁମ କମେଣ୍ଟ ମୁଁ ପଢୁଥିଲି, ସେଥିରେ ପିଲା କହୁଛନ୍ତି ଯେ ସାର୍ ଏମିତିଆ ଲେଭେଲର କ୍ୱେଶ୍ଚିନ୍ ଆସିବ କି, ସାର୍ ଇଜି ଲାଗୁଛି। देख पढ़ेला बेले इजी लगे तुम निजे सल्व करने चेष्टा कर कि आउ 4 दिन पर क्वेश्चन गुड़ा जी पढ़े सल्व करने चेष्टा कर। 100% लिखिदेवी तुम्हें सब जाक तुमको आसबन। पढ़ेला बेले समस्त इजी लगे कारण टीचर जो पढ़े से बुझे पढ़े तुम्हें बुझ से तुमको सहज लगे। से मुझे पढ़ाऊँ तुमको तुमको सहज लगुच तुमको आसूसी। जदि मनकर मु भल बुझी न था तुम भल बुझी पार न तुमको आसी न था तेणु से क्वेश्चन गुड़ाक सहज लगुच ना तुमको ये सीजीएल सीएचएस सब जगह क्वेश्चन नहीं बुझेल। तेणु आज क्लास नोट पीडीएफ तुमको टेलीग्राम रे सीटा प्रोवाइड करदेवी बुझेल। तेणु पढ़ा पढ़ला बुझीगल ना कौन अरे बस प्राइस कंजप्शन एंड एक्सपेंडिचर बुझेल। ये प्राइस कंजप्शन एक्सपेंडिचर टिके ना भल क्वेश्चन दिए है कारण बुझेबे ना तुमको भल आदि भल बुझीबनी कमी हम बुझे देख गोटे जिन देख प्राइस कंजप्शन एक्सपेंडिचर कौन हम तुम विभिन्न प्रकार क्वेश्चन से पचारि पारे जमीक देख तापे गोटे सूत्र है प्राइस इंटू कंजप्शन इक्वल टू एक्सपेंडिचर तार सूत्र। जदि मनकर एक्सपेंडिचर टा कन्स्टांट थी माने सेम थी ताहले प्राइस टा उल्टाटा हम कंजप्शन। ये गोटे कनसेप्ट मन रख। मुझे केवल 2टा क्वेश्चन देती बेसी नहीं आगो मुझे केमी कर सल्व देख देला जी प्राइस ऑफ ए कम्युनिटी इज डिक्रीज बाय 25%। गोटे प्राइसटा कौन है गोटे कम्युनिटी 25% कमीगला जहाद्वारा कि जो कंजम्पशन टा थिला कम्युनिटी से 20 केजी बढ़ीगला और एक्सपेंडिचर सेम होगा। इयरलियर कंजम्पशन केते बुझल इयरलियर कंजम्पशन केते किंतु कंजम्पशन हमको देनी केवल प्राइस देछि एवं हम एक्सपेंडिचर टा सेम दे देला। मु तुमको कांसेप्ट कही जदि एक्सपेंडिचर सेम रहिबो प्राइस रो उल्टाटा कंजम्पशन हम तो लिखि दबो एठी प्राइस एठी कंजम्पशन तुम जदि एठी लिखिबा एक्सपेंडिचर इनोटा जेतु सेम अछि तेणु एटा किछि लिखिया दरकार नै मु तुमको बुझाइ पय लिखि ता माने 25% टा कोन बढ़िछि कमी बढ़िछि नै कमी जाइछि तले मते कुह 25% माने केते ना सर 1/4 कमी जाइछि माने माइनस दबा तेणु प्राइस टा 4 थिला 3 hi जाइछि तले कंजम्पशन टा केते हिजिवो ना सर उल्टा हबो काहे कि ना सर एक्सपेंडिचर सेम अछि तेणु एटा 3 अनुपात 4 हिजिवो। ओके ताले एटा ओरिजिनल एटा हला न्यू इन मन रखला म लेखुनी लागो छोट बिले तुम नु ताले थिला जे व्हाट वाज द इयरलियर कंजम्पशन केते। ओके ताले इयरलियर कंजम्पशन केते हो कुह देख ताले एठी 3 इयरलियर कंजम्पशन बजाइछि तेणु गैप टा केते ना सर गैप भितर होछि एक डिफरेंस एक गैप टा जदि एक एटा टिके ना तो लिखि देछि मु
ଦେଖ ଏ ଗ୍ୟାପଟା କେତେ ସାର୍ 1 ଯଦି 1 ୟୁନିଟ୍ର ଭ୍ୟାଲୁଟା ଦେଇଛି ଆମକୁ 20 କେଜି ଆମକୁ ପଚାରିଲା ୟାର୍ଲିର କନଜମ୍ପସନ୍ ୟାର୍ଲିର ମାନେ ୟାର୍ଲିର କନଜମ୍ପସନ୍ ମାନେ ୟାର୍ଲିର ପ୍ରାଇସ୍ କୋଉଟା 4 ୟୁନିଟ୍ ୟାର୍ଲିର କନଜମ୍ପସନ୍ ହେଉଛି 3 ୟୁନିଟ୍ ବୁଝିହେଲା ତାହେଲେ 3 ୟୁନିଟ୍ର ଭ୍ୟାଲୁ କେତେ ଆମକୁ ପଚାରିଛି ନା ସାର୍ 3 ୟୁନିଟ୍ର ଭ୍ୟାଲୁ ହେଲା 60 କେଜି ବୁଝିପାରିଲ ଯଦି ପଚାରିଥାନ୍ତା ତୁମକୁ ଯେ ନ୍ୟୁ କନଜମ୍ପସନ୍ କେତେ ନୂଆ ପ୍ରାଇସ୍ କେତେ ତାପରେ ପଚାରିଥାନ୍ତା ଓଲ୍ଡ ପ୍ରାଇସ୍ କେତେ କିମ୍ବା ଏମିତି ପଚାରିବ क्वेश्चन भी अच्छी से डजन को देथिबो गोटाकर प्राइस केते 10टा को देथिबो गोटाकर प्राइस केते बुझो ना एमिता क्वेश्चन अछि विभिन्न प्रकार टाइप रो आमे प्रैक्टिस रे डिस्कशन करिबा ओके आको देखो इफ द प्राइस ऑफ राइस इज रिड्यूस्ड ना काहे डाउट बुझिबेला ना बुझिला ना देखो प्राइस ऑफ राइस इज रिड्यूस्ड बाय 24% राइस रो प्राइस टा 24% कहला कमी गला 24% माने 6/25 कमी गला माने माइनस दबा आलोक बाय 10 केजी मोर फर 2500 तेले 2500 टंका से 10 केजी अधिक तापर किनि पाइला जेतेबेले कहला ना सर जेतेबेले 24% प्राइस टा कमी गला तेले रिड्यूस्ड रेट केते रिड्यूस्ड रेट ऑफ राइस रिड्यूस्ड रेट केते राइस रो माने पर केजी कहला तेन देखो सिंपल कथा तरे ता माने एठी एक्सपेंडिचर कथा आलोचना करा जाय माने एक्सपेंडिचर टा सेम अछि जदी सेम अछि एठी प्राइस टा जदी 25 रु 6 कमी गले केते हिजो 19 हेजिवो तापर निश्चित भाबरे कंजम्पशन टा 19 अनुपात 25 हेजिवो ए भीतर गैप केते ना सर 6 तेनु ए 6 यूनिट रो वैल्यू टा देछि हमको 10 केजी तेनु जदी हम 2 रे काटि दबा ये 3 हेजिवो ए 2 रे काटले केते हेजिवो 5 हेजिवो ना 10/6 रखिबा तो किछ कथा नै 1 यूनिट रो वैल्यू हबो केते 10/6 हेजिवो जदी 1 यूनिट रो वैल्यू ला 10 ताले हमको पचला रिड्यूस्ड रेट ऑफ राइस रिड्यूस्ड रेट जदी बाहर करिया प्रथमे रिड्यूस्ड प्राइस टा केते जो प्रथमे प्राइस टा केते पचरिया ओरिजिनल प्राइस टा केते रिड्यूस्ड सॉरी से पचार हमको रिड्यूस्ड रेट ऑफ राइस जदि आम रेट टा बाहर करिया जदि आम एक्सपेंडिचर को जदि आम कंजम्पशन में हरिदबा ताले रेट टा बाहर ना नहीं तुमको कहली प्राइस इनटू कंजम्पशन इक्वल टू एक्सपेंडिचर ना ता माने मु जदि रेट प्राइस टा बाहर करी ताले एक्सपेंडिचर को मु कंजम्पशन द्वारा हरिबी ना नहीं ओके तेनु रेट माने एठे प्राइस तेनु एठी जदि आम कंजम्पशन हरिबा ताले एठी ओल्ड कंजम्पशन केते ना 19 ई 19 यूनिट रो वैल्यू बाहर करियो 25 रो 19 यूनिट रो वैल्यू केते हबो सॉरी रेड्यूस्ड पचास ना रेड्यूस्ड सॉरी रेड्यूस्ड पचास माने एई 25 यूनिट रो वैल्यू टा बाहर करियो रेड्यूस्ड कंजम्पशन रो वैल्यू केते देछो ना सर 10/6 गुण 25 माने केते हला 250/6 दिला ना यदि 250/6 हला तब काटिले केते हिजो ना सर 125/3 हिजो दूरी काटिले तने पचाची रिड्यूस्ड रेट पर केजी तले प्राइस टा केते ना 2500 टंका तले 2500 को तुम हरित 125/3 125 ऊपर 3 पळेबो पळले केते हिजो 125 दुगुणे सुन 20 60 केते हिजो 60 टंका हिजो आंसर बुझिला रिड्यूस्ड रेट टा केते हबो 60 टंका एटा बेसी टिके हाई लेवल हेला क्वेश्चन टा एमिते क्वेश्चन आसुचे हम स्टडी काउंट के जान बुझिला सेति हम त नै छी क्वेश्चन ए भलो क्वेश्चन बुझो सहजा क्वेश्चन तो कर दबो जेमिति कि एटा सहजा क्वेश्चन थिला आकु आराम से कर देलो आकु बुझो टिके ना कार के असुविधा तापरे हम देखिया नेक्स्ट क्वेश्चन एक्सपेंडिचर सेविंग्स ऊपर क्वेश्चन तापर एलिगेशन देखिबा ए एलिगेशन क्वेश्चन विभिन्न प्रकार सॉल्व हो किंतु गोटे मेथड को कहि बेसी कहि दुई तीन टा मेथड हो जो तुमको एबे जो मेथड टा बुझेली टिके लैग हो काहे ना 50 वाली क्वेश्चन हे ना के अल्प तो अछि कमिशन क्वेश्चन आसुनी किंतु कमिशन क्वेश्चन नै छी बुझिला काले पकै दबा कि माने धला ठीक नै ना तो हम टिके एक्स्ट्रा बाटी करतले भलो और क्वेश्चन मु ऐड करनी बोथे
लास्ट गोटे आड करदा 49 नंबर क्वेश्चन जो क्वेश्चन आड करछि आ गोटे क्वेश्चन आड करनी सेटा म आड कर देबी बुझल लास्ट को पढ़े सारे लास्ट को आड करबी किछ होता ए मन क्वेश्चन टा फ्रेश फ्रूट ऊपर गोटे क्वेश्चन अछि ताको आड करनी आड कर देबी हला देखो इनकम एक्सपेंडिचर और सेविंग देखो आप कॉन्सेप्ट है मतलब जिनसे कह इनकम रे इनकम माने कौन ना सर एक्सपेंडिचर मिशन सेविंग এটা হচ্ছে ইনকমর সূত্র তেଣୁ এই সূত্ରରେ ତୁମେ କରିବ ନର୍ମାଲି ଯେମିତି ଏଟା ସେ ଦେଇଛି ଯେ ଗୋଟେ ଯୋଉ ଆମର ଏମ୍ପ୍ଲୟିର ଇନକମ୍ ହେଲା 72,000 ଟଙ୍କା ସେ ଯଦି 40% ସ୍ପେଣ୍ଡ କରୁଛି ହାୟର ଦାନ୍ ସେଭିଂ ତାହେଲେ ତାର ସେଭିଂ କେତେ ଗୋଟେ ଜିନିଷ ଦେଖ 40% ଦେଇଛି 40% ମାନେ କେତେ ନା ସାର୍ 2/5 मोर दान सेविंग्स ता माने ये जो 5 यूनिट हूँ एटा सेविंग 2 यूनिट हूँ अधिक सेव करुच्ची 2 यूनिट अधिक सेव करुच्ची 2 यूनिट अधिक सेव करुच्ची माने 5 2 7 तम 7 यूनिट हम ये आमर एक्सपेंडिचर एवं 7 यूनिट एक्सपेंडिचर सेविंग 5 यूनिट ताले इनकम टा केते हम 7 7 5 12 यूनिट हम इनकम ना किसी डाउट बुझिगल ना बुझिगल मु कहितली इनकम इक्वल टू एक्सपेंडिचर मिशन सेविंग तामन जदि एठी हमर एक्सपेंडिचर 7 हैला सेविंग टा 5 हैला ऑटोमेटिकली इनकम टा केते हिजो 12 यूनिट होबा ना ना सर ये सर हिजो इनकम टा 12 यूनिट तेणु इनकम देछि 72,000 तेणु ए जो 72,000 टा कर देछि हमको 12 यूनिट रे वैल्यू इनकम रो वैल्यू 12 यूनिट रो वैल्यू पचला सेविंग केते सेविंग होछि 5 यूनिट 5 यूनिट माने ई हैला 12 को 72 6000 * 5 6 5 30,000 बुझिबेलो ना कार किछि असुविधा समस्या को इजी क्वेश्चन ना नहीं तापर 33 नंबर देखो देछि टोटल सेविंग्स ऑफ x and y 40% of their in total income रो 40% माने 2/5 ओके ता माने एठी दुईटा एसर हबो सेविंग पांचटा हबो टोटल इनकम 5 एठी बुझिला ताले हमरो 5 3 होले केते ना जो 5 3 2 होले 3 3 यूनिट हबो तार एक्सपेंडिचर ओके देला जे देर एवरेज एक्सपेंडिचर 21,000 जदि एवरेज 21,000 ताले टोटल केते हबो टोटल सर 21 दुणे 42,000 हे बुझिला जणु जदि 21,000 दि जणर केते हेतिबो 42,000 हेतिबो हेगला 42,000 ताले से पचारला व्हाट इज द टोटल सैलरी ऑफ एक्स एंड वाई रो टोटल सैलरी केते ताने ए जो 42,000 नुह कि एटा कार वैल्यू देछि एक्सपेंडिचर हो 3 यूनिट रो वैल्यू पचारला जो वैल्यू देछि आम पचारला 5 यूनिट रो वैल्यू केते माने सैलरी केते पचारछि माने इनकम टा तेणु 3 काटले 14 42 14 5 70 70,000 हे जो आंसर बुझिलो एमिति अछि आहुरी क्वेश्चन अछि ताकू भी आहुरी स्टाइल भी करि हबो किंतु जोड़ा बेटर लागु तुम करि परिबो किंतु गोटे मेथड बुझौछि बेसी मेथड बुझिले तुमको भी बोरिंग लागिबो कारण हम एग्जाम रे सब मेथड करि परिबानी गोटे मेथड ही करिबा बुझिलो तले एलिगेशन आसिला तेणु एलिगेशन रे ए जो क्वेश्चन रहिला आकू मध्य तमे 2 3 प्रकार करि परिबो हला 3 प्रकार करि परिबो एवं आकू एलिगेशन मध्य करि परिबो बेटर हबो एलिगेशन करले किंतु एठे मु एलिगेशन न बुझे कि आउट मेथड बुझे दउछि हला एलिगेशन करि करियो एलिगेशन मेथड बुझेले मु एलिगेशन देबी क्वेश्चन में नेबी तेणु सेथे बुझेबी तीनटा मेथड करि परिबो गोटे हला एलिगेशन गोटे हला नॉर्मली मेथड आउट हला ये मेथड तले ए जो एटा होजी सेही प्राइस कंजम्पशन एक्सपेंडिचर ऊपर क्वेश्चन टा जो इनकम एक्सपेंडिचर सेविंग ऊपर जो टाइप टा पढुथले से टाइप रो क्वेश्चन एटा किंतु एटा तुमे एलिगेशन सॉल्व करबे बुझिला एलिगेशन मेथड पर्टिकुलर आकु सॉल्व होई परिबो किछ कथा नै देखो देछि कोन रमन स्पेंड कला 75% ऑफ हिज इनकम इफ हिज इनकम इंक्रीज बाय 20% ओके देखो मु गोटे जिंस मते कहउछ तुमु देखो इनकम माइनस एक्सपेंडिचर इक्वल टू कोन ना सेविंग 75% से कोन करछि स्पेंड करिछि ता माने इनकम जदि 100 से जदि से 75 से कोन कर देछि स्पेंड कर देछि
तो सेविंग केते हो ना 25 हे जदि तार इनकमटा 20% बढ़िबो एटा जदि 20% बढ़ुची केते हे जिवो ताले 120 हे जिवो जदि एक्सपेंडिचर 10% बढ़ुची ये जदि 10% बढ़िबो केते हे जिवो 10% माने 7.5 तापर एटा हे जिवो 7 5 12 22.5 हे जिवो 10% माने केते 7.5 22.5 ଯଦି 120 ରୁ 22.5 ଫେରିଲେ କେତେ ହେଇଯିବ 20 ଇଏ ହେଇଯିବ 37.5 37.5 ହେଲେ କେତେ ଅଧିକ ନା ସାର୍ 12.5 ଅଧିକ ହଉଛି ହେଲେ କେତେ ପରସେଣ୍ଟ ବଢିଛି ନା ସାର୍ 12.5 ବଢିଛି କେତେରୁ ନା 25 ରୁ ତେଣୁ 12.5 ବାଇ 25 ଇଣ୍ଟୁ 100 ତେଣୁ ଇଏ ଦ୍ୱିଥରରେ କଟିବ ଆକୁ କାଟିଲେ 75ରେ କଟିବ ତେଣୁ 50% ହେଲା ଆକୁ ଏମିତି କରିପାରିବ ତାପରେ ଆକୁ ଅଛି ଆଲିଗେସନ ମେଥଡ ବି କରିପାରିବ ବୁଝିହେଲା ତାପରେ ଆଉ ଗୋଟେ ମେଥଡ ଅଛି ଆଉ ଗୋଟେ ମେଥଡ ମଧ୍ୟ ଅଛି ଯୋଉ ମେଥଡ ବି କରିପାରିବ ଏକ୍ସପେଣ୍ଡିଚର ସେଭିଂ ତାର ରେସିଓ ବାହାର କରିକି ହେଲା ରେସିଓ ବାହାର କରିକି ମଧ୍ୟ କରିପାରିବ ମନେ ହେଲା ତେଣୁ ବେଶୀ ମେଥଡ ଜାଣନି ଗୋଟେ ମେଥଡ ଜାଣ ଆରାମସେ କରିବା କିଛି କଥା ନାହିଁ ତେଣୁ ଆକୁ ତୁମେ ନିଜେ କରିପାରିବ ନା ମୁଁ କରିଦେବି ପୁଣି ଆଉ ତେଣୁ ଆକୁ ତୁମେ ନିଜେ କର ମୁଁ ହୋମୱାର୍କ ଦଉଛି ହେଲା ହୋମୱାର୍କ ତୁମେ ଆକୁ ନିଜେ କର କ୍ଲିୟର ଆର ଆନ୍ସର ହବ 30% ओके आकु मध्य तीनटा मेथड हे परिबो जो मेथड कहलु ऊपर तापरे तुमे आकु चाहिले रेशियो रे करि परिबो एलिगेशन रे करि परिबो तीनटा मेथड अछि ओ कहली जेमिति कहली स्मार्ट मेथड गोटे कहली फास्ट बा ताकु तुमे जो बेसिक मेथड भी कहि परिबो किछ कथा नै बोलो मेथड सेटा ओके गोटे हला बेसिक मेथड तापरे तुमे करि परिबो मध्य एलिगेशन भी करि परिबो एलिगेशन तापरे तुमे रेशियो मेथड भी करि परिबो तीनटा मेथड करि परिबो किछ कथा नै ନା କାହାର କିଛି ଅସୁବିଧା କି ଯଦି କୌଣସି ଅସୁବିଧା ରହୁଛି ତାହେଲେ ମତେ କମେଣ୍ଟ ବକ୍ସରେ ପଚାରି ପାରିବେ ବୁଝିପାରିଲ ଆଉ ମନେ ରହିଲା ଆଉ ଗୋଟେ ଜିନିଷ ଯୋଉ ପିଲାମାନେ ଚାହୁଁଛ ଯେ ବ୍ୟାଚ୍ ନେଇକି ପଢିବା ପାଇଁ ପେଡ୍ ବ୍ୟାଚ୍ ସେମାନେ ବିଶ୍ୱନାଥ ମ୍ୟାଥ୍ସ ଆପ୍ଲିକେସନ ଡାଉନଲୋଡ କରିକି ମ୍ୟାଥ୍ ସ୍ପେଶାଲ ଗୋଟେ ରେକର୍ଡେଡ ବ୍ୟାଚ୍ ଅଛି ସେଇ ବ୍ୟାଚ୍କୁ ନେଇକି ମଧ୍ୟ ପଢିପାରିବ ଓକେ ଯାହାକି ତୁମକୁ ବିଶ୍ୱନାଥ ମ୍ୟାଥ୍ସ ଆପ୍ଲିକେସନ ମିଳିଯିବ ଏଥିରେ ମୁଁ ଅଲମୋଷ୍ଟ 50% ଆରିଥମେଟିକର ସିଲାବସ୍ ପଢେଇଛି ଏବଂ ଧୀରେ ଧୀରେ ତାକୁ ମୁଁ କମ୍ପ୍ଲିଟ୍ କରିଦେବି ତେଣୁ जो पिला मैंने इंटरेस्टेड से बैच में लेकिन पढ़ी पारि ओके कारण सेटा मु 2027 एग्जाम गुडा टार्गेट करी करथिली किंतु एबे सेटा माने से बैच रे शेष हो जो मासे दी जो मासे दी मासे की 3 मास भितरे जो पिला मैंने इंटरेस्टेड से बैच में मध्ये पढ़ी पारि बुझि पारलो कारण सेथिरे मु बेसिक्स पढ़ा होची ता सहित मु ओडिसा टॉप 100 क्वेश्चन मध्ये मु प्रैक्टिस कराउछि ओथिरे कि मु सब मेथड गुडा कहिछि ओके किंतु किसी कथा नहीं जो मैंने फ्री पढ़ुच पढ़ किसी कथा नहीं तुमको ये भी से पेड बैच भाई कंटेंट दूँ मन है ओके तापर आम देखा तुम ये आउ गोटे टाइप जोटा लगी पासिंग आउ फेलियर ऊपर देख पास फेल सिंपल कथा आउ इम्पोर्टाट क्वेश्चन एथपाई जे एथरू प्रति वर्ष एग्जाम तुम क्वेश्चन आसूची जमीक पास परसेंटेज ऑफ एन एग्जामिनेशन है 35% तमें 35% रखिले पास करियो गोटे स्टूडेंट पाइला 210 मार्क एवं 14 मार्क द्वारा फेल होगा ताले मैक्सिमम मार्क्स ऑफ द एग्जामिनेशन मैक्सिमम मार्क मत गोटे जिन कह जड़े 210 मार्क रखी आउ 14 मार्क द्वारा फेल हो 14 मार्क जो रखी था सी पास करता 224 मार्क हूँ पास मार्क एवं तार परसेंट भैल्यू देती 35% एवं आमको पचार मैक्सिमम मार्क सदा 100% 100 गुणी दियो 35 जदि आम ये काटा मत लगुच के कट कटनी 5 कटिया 7 5 काटिले 20 7 काटिले 7 21 21 14 7 गुणे 14 32 32 दुणे 64 240 640 इजी क्वेश्चन आराम से करियो हाँ मन रहा जो पिला मैंने ये क्लास देखिलनी से मो रिक्वेस्ट निश्चित भाव में यही क्लास को जब तुमको क्लास सतरे भल लगुच बेनिफिट्स दौर ताले क्लास को लाइक करदे समस्त जो मैंने सीरीयस आस्पिरेंट एवं जहाँ भी तुम डाउट तुम्हें कमेंट बॉक्स रे कमेंट करी सर मोर एटा डाउट अछि एटा डाउट अछि कि सर एटा मु क्लास भल भाବରେ बुझी पाइली सर ए क्वेश्चन टा बुझी पाइलेनी जता कि मु तुमर सॉल्यूशन बाहर करी कारण मु लास्ट को जो पूर्व क्लास रे जहाँ भी कमेंट्स देइथिलो से अनुसार मु तुमको
तुम से जो डाउट गुड़ाक मुझे कम्प्लीट करी बुझिपाल देख जॉन पाइला 20% मार्क आउ 10 मार्क द्वारा फेल हो से 20% मार्क पाई एवं 5 मार्क रु से 10 मार्क कम रखी जहाद्वारा कि से फेल हो ओके जैक कौन कर 35% मार्क रखी किंतु से 20 मार्क अधिक रखी जी पास मार्क से पास मार्क रु 20 मार्क अधिक रखी मिनिमम मार्क के पास करने गोटे जिन देख मिनिमम मार्क के मिनिमम मार्क हूँ मत गोटे जिन कह 20 जो ताने ये 20 आउ 10 ए भितर गैपटा के -10 प्लस 20 ना सर गैपटा हूँ 30 ये आ भितर गैपटा के 35 रु 20 गले ना सर 20 15 ना 15 15% जदि 30 मार्क हूँ 1% के ना 2 मार्क তাহলে এই যে 10 মার্কটা কেতে পরসেন্ট হবে এই যে 10 মার্কটা কেতে পরসেন্ট হবে তো 10 মার্কটা 10 বাই গোটে পরসেন্ট হচ্ছে 2 তাহলে 5% মার্ক হইছে তো 5 20 মিশিলে কেতে হইছো 25% কেতে হইছো 5 মিশানো 20 মিশিলে 25% হচ্ছে এটা আমরা পাসিং মার্ক তোমাকে মার্ক রে পচারি পারে মার্ক রে পচারলে গোটে পরসেন্ট হচ্ছে 2 তাহলে 25% হলে পাস পাস করিব তুমি 25% হবো 25 দুগুণে 50 তাহলে 50 মার্ক হচ্ছে পাসিং মার্ক এমনি भी তুমি বাহার করি পারিব বুঝিপাইল তুমি গ্যাপটা বাহার করিব না কার কিছু ডাউট না গোটে স্টাইল বুঝাইব বেশি স্টাইল বুঝাইলে তোমার টাইম বেশি যাব না কারণ যেତିକି টাইম লাগবে সেই কনসেপ্ট সেତିକି টাইম লাগবে ଯେମିତି ଦେଖ ଯଦି ଗୋଟେ ଇଏ କରିବା ବାର ଦେବା ତୁମେ ମନେକର ରଖିଛ ଏଠି 20% ମାର୍କ ରଖିଛ এটা হচ্ছে পাস এটা হচ্ছে পাস এତିକି ମାର୍କ ରଖିଲେ ପାସ୍ କରିବ ଏଠି ଜଣେ ରଖିଛି 35% ଯଦି ଆଉ 10 ମାର୍କ ରଖିଥାନ୍ତା ପାସ୍ କରିଥାନ୍ତା ଏ 35% ରଖିଛି ଆଉ 20 ମାର୍କ ଅଧିକ ରଖିଦେଇଛି ତାମାନେ ଯଦି -20 ମାର୍କ ରଖିଥାନ୍ତା ତାହେଲେ ସେ ପାସ୍ କରିଥାନ୍ତା ବୁଝିଲା ତାମାନେ 10 20 ମିଶିଲେ କେତେ 30 30 ଆଉ ଏ ଭିତର ଗ୍ୟାପଟା କେତେ 35 ରୁ 20 ଗଲେ କେତେ ନା ସାର୍ 15 ତମେ ଯୋଉ 15% ହଉଛି 30 1% କେତେ 2 ସେ ସେମ୍ ଜିନିଷ ତାପରେ ଆପ୍ଲାଏ ହେଇଛି ବୁଝିପାରିଲ ତାହେଲେ ଲେଖନ୍ତୁ ଆମର ତାହେଲେ ଇଏ ସଇଲେ ଆମର ଟାଇପ ତାର ଇଲେକ୍ସନ ଆସିଲେ ଇଲେକ୍ସନ इलेक्शन क्वेश्चन एटा पूरा बेसिक क्वेश्चन एटा समस्त आसीबो किछ कथा नै बुझिला से जे 3 जण पर्सन ऑफिस की जान हाइले जणे 1136 जणे 7636 जणे 11628 वोट पाइला व्हाट वाज द विनिंग कैंडिडेट्स परसेंटेज ऑफ द टोटल वोट्स किछ कथा नै टोटल मिसै दियो मिसैले केते हेजो कहलो 8 6 तीन मिसै दियो 8 6 6 12 8 केते 20 8 6 14 6 20 शून्य खेला 2 2 2 4 3 7 3 10 पुणी शून्य खेला 1 तापर 6 6 12 1 13 14 4 खेला 1 1 7 8 1 9 1 10 शून्य खेला 1 2 20,400 तेणु 20,400 ହେଇଗଲା ତା ଦେଲା ଯେ ହ୍ୱାଟ ୱାଜ ଦି ୱିନିଂ କ୍ୟାଣ୍ଡିଡେଟ୍ସ ପରସେଣ୍ଟେଜ ଅଫ ଟୋଟାଲ ଭୋଟ୍ସ ୱିନିଂ କିଏ ଯାହାର ଅଧିକ ଭୋଟ ଅଛି ସେ ୱିନିଂ ତାମାନେ ଏଇ ଯୋଉ 11,628 बाय 20,400 टोटल भोट है 20,400 टोटल भोट्स कौन ना टोटल भोट्स ताहले आमको पचारला टोटल भोट केते टोटल भोट नाही माने एति भोट समान पाइछन्ति बुझिला भोट एति पाइछन्ति एति हला टोटल भोट पाइछन्ति समान हला तो भोट पाइछन्ति समान टोटल भोट ता आमको से पचारछि व्हाट इज द विनिंग कैंडिडेट्स परसेंटेज ऑफ द टोटल वोट सॉरी परसेंटेज ऑफ टोटल वोट्स तेणु ठीक अच्छे टोटल भोट टोटल भोट ठीक अच्छे टोटल भोट्स आउ काटिबो आकु काटिले तोर 57 बाहरी आंसर हला तू निजे करतोटा माउ कैलकुलेशन मन अछि मार देछि आकु करि परिबो ना कार अछि डाउट जेमिति देला जे द डिफरेंस बिटवीन 31% और 26% ऑफ वोट्स फॉर द सेम पार्टी आर डिफरेंट प्लेसेस हला एति डिफरेंस ता देछि एति केते 2350 तने 31 26 भीतर डिफरेंस होछि 5% तो 2350 बाय 5% इक्वल टू अर्थात 2350 होछि 5% वैल्यू
आम पचारा 7% भैल्यू के आउ काट 500 हम जो 500 को 20 500 35 500 शून 700 शून 700 49 700 को 28 4 के 32 3290 ओके तापरे आउरी क्वेश्चन अच्छी मु नेनी बोते क्वेश्चन टा गोटे मिनट रहिलो बेले 39 हेले क्वेश्चन टा नेनी बोते टिके ना कोठी हमर ऑफ कर दोची कारण देखिया पड़िबो क्वेश्चन टाकू ऐड करिया पड़िबो कोन किंदी हो लागुची हेतला बोली 39 नंबर कहला 38 39 बस एटु हला ता कतबा कॉपी करवा बुझिल टिके नाम अप्लाई करो क्वेश्चन नहीं थली बस इधर देखो गोटे थे क्लास में प्रोवाइड करिया ना सेति माने अबे बुझिल बस तो क्वेश्चन पूरा रेडी देखो आ गोटे क्वेश्चन नेछि एटे बुझो बदला दे two candidates contested an election one of them got 60% of the votes and won by 434 votes what was the total number of votes देखो ताले मन करो टोटल भोट होची 100 100 भोट रु जने पाइला 64% भोट ताले जे जित्तीची से निश्चित भाव में 64% भोट पाइछि ताले जे हारिछि 100 रु 64 गले ना 36% भोट पाइथि तो आ गैप टा केते आ गैप टा होची 28 ने ये 28% रो भोट रो वैल्यू देछि आपको 434 कोन बाय 434 ना तब से 434 भोट तो जित्तीछि ताले गोटे यूनिट रो वैल्यू केता हो केते गोटे यूनिट रो वैल्यू एक्स वाई जेड जति हबो किछ कथा ना डायरेक्ट हम लिखो 434 भोट होची हमर 28 यूनिट रो वैल्यू हम पचला टोटल नंबर ऑफ वोट्स केते मतलब टोटल नंबर ऑफ वोट होची केते पहला टोटल वोट्स इनटू 100 आकु जदि हम काटिबा केते काटिबा 7 रे काटिबा ना 2 रे काटिबा 2 रे काटो 14 2 रे काटले 2 2 के 2 214 7 गुण 14 7 के 21 7 के 7 2 रे 50 5 के 5 5 रे 15 शून्य 1550 आंसर ओके एमती कर परिबो आ देखो आ केमती क्वेश्चन आसीबो भोट एतिकी पोल होइथिला एतिकी इनवैलिड भोट एतिकी वैलिड भोट एमती बहुत यात्रा अछि बुझिला किंतु आमे देखिबा तुम प्रीवियस क्वेश्चन रे आमे जाहि पढिथिबो इलेक्शन ऊपर ताको आमे सॉल्व करबा आ रिसेंट जहाँ क्वेश्चन आसे ताको मते सॉल्व करबा जातरा कि तुमरो बेसिक आईडिया आसी जे केमिति लेवल रो क्वेश्चन आसु ओके जो भेन डायग्राम जो दुटा क्वेश्चन नहीं मो बेसी हाई लेवल क्वेश्चन नहीं जाइए तेणु टेंशन नवार ना बेसी टे हाई हो क्वेश्चन लेवलटा किंतु भाई अच्छी बुझे आराम से किसी कथा नहीं भेन डायग्राम कौन करे बोले मनकर दब जे मनकर राधा गोटे झील राधा कौन करी से मैथमेटिक्स रे 60% मार्क रखी आउ इंग्लिश रे 50% मार्क रखी आउ बोथ सब्जेक्ट रे से 40% मार्क रखी बुझल परसेंट दियो कि जहाँ दौच दियो ताले कौन हम ये ताको आम दुटा भेन डायग्राम करवा लिखा मैथमेटिक्स लिखा इंग्लिश
ये 60% मैथ रखी इंग्लीश रखी टोटाल के 50% बोथ तमें ये 40% रखी बोथ मैंने 40% दुटा रखी हूँ बोथ सेट पढ़ी क्लास 9th 8th तेणु से सेट्र कनसेप्ट यहाँ ଯଦି 40% ରଖିଛି ବୋଥରେ ତାମାନେ ଏଇ ଓନ୍ଲି କେତେ ରଖିଥିବ 60 ରୁ 40 ଗଲେ 20 ତାମାନେ ଏଟା ଓନ୍ଲି କେବଳ ମ୍ୟାଥରେ ନଟ୍ ବୋଥ୍ ତାମାନେ 50 ରୁ 40 ଗଲେ 10% କୋଉଥିରେ ରଖିଥିବ ନା ଓନ୍ଲି ଇଂଲିଶ ବୁଝିପାରିଲ ତେଣୁ ଏଇଟା ହଉଛି ଭେନ୍ ଡାଇଗ୍ରାମ ର କନସେପ୍ଟ ମନେ ହେଲା ଏଟା ହେଲା ପୁରା ବେସିକ ଏମିତିଆ କ୍ୱେଶ୍ଚିନ୍ ଆସିଲେ ପୁରା ଉଡେଇ ଦବ କିନ୍ତୁ ମୁଁ ନେଇଛି ଟିକେ ହଟକେ ଟିକେ ନାଙ୍କୁ ହାଇ ଲେଭେଲ କ୍ୱେଶ୍ଚିନ୍ ନେଇଛି ଯାହାକି ତୁମେ ଦେଖିଲେ ବି ଆଶ୍ଚର୍ଯ୍ୟ ହବ ଅବାଗି ଲାଗିପାରେ ତୁମକୁ କିନ୍ତୁ ଟିକେ ଭଲ ଲେଭେଲ କ୍ୱେଶ୍ଚିନ୍ ନେଇଛି କାହିଁକିନା କହୁଥିଲ ନା ତାର ସହଜ ଲାଗୁଛି କଷ୍ଟ ନୁହେଁ ଦେଖ ଗୋଟେ ସ୍କୁଲରେ ଟୋଟାଲ ନମ୍ବର ଅଫ ଷ୍ଟୁଡେଣ୍ଟସ୍ ହୁ ପ୍ଲେ ଟେନିସ୍ ଆଉ କ୍ରିକେଟ ତାହେଲେ ଟେନିସ୍ ଆଉ କ୍ରିକେଟ ବୋଥ ଖେଳନ୍ତି 180 ଜଣ 70% ସ୍କୁଲର ଟୋଟାଲ ଷ୍ଟୁଡେଣ୍ଟର ପ୍ଲେ ଟେନିସ୍ ଆଉ 60% କ୍ରିକେଟ ତାମାନେ ଯଦି ଆମେ ଏଠି ଡାଇଗ୍ରାମଟା କରିଦେବା ଡାଇଗ୍ରାମଟା କରିଦେଲି ଏଠି ଲେଖିଦେଲି ଟେନିସ୍ ଏଠି ଲେଖିଲି ଆମର କ୍ରିକେଟ ଟେନିସ୍ ଖେଳୁଛନ୍ତି କେତେ ଜଣ ନା ଟେନିସ୍ ଖେଳୁଛନ୍ତି 70% କ୍ରିକେଟ ଖେଳୁଛନ୍ତି 60% ଯେତେବେଳେ ଇଫ୍ ଦି ପରସେଣ୍ଟେଜ ଅଫ୍ ଦି ଷ୍ଟୁଡେଣ୍ଟସ୍ ହୁ ଡୁ ନଟ୍ ପ୍ଲେ ଏନିଥିଙ୍ଗ ଯୋଉମାନେ କିଛି ଖେଳ ଖେଳୁନାହାନ୍ତି ସେମାନେ 25% ଯଦି 25% ଅଫ୍ ଦି ପରସେଣ୍ଟେଜ ଅଫ୍ ଦି ଷ୍ଟୁଡେଣ୍ଟସ୍ ହୁ ପ୍ଲେ କ୍ରିକେଟ ହେଲେ କ୍ରିକେଟ ଯେତିକି ଖେଳୁଛନ୍ତି ତାର 25% ପିଲା କୌଣସି ଖେଳ ଖେଳୁନାହାନ୍ତି ତମେ କ୍ରିକେଟ ଖେଳୁଛନ୍ତି କେତେ ନା 60% ତାର 25% ନା 1/4 କେତେ ହେଇଯିବ ନା ସେଟା 15 ଜଣ କିଛି ଖେଳୁନାହାନ୍ତି ନଟ୍ ପ୍ଲେ ତାମାନେ କେତେ ଖେଳିବେ ନା ସାର୍ 85% ଖେଳି ପ୍ଲେ କରିବେ ଖେଳିବେ ତାହେଲେ ଦେନ୍ ଫାଇଣ୍ଡ ଦି ଟୋଟାଲ ନମ୍बर ଅଫ ଷ୍ଟୁଡେଣ୍ଟସ୍ କେତେ ତାମାନେ ଏଠି ଟୋଟାଲ କ୍ରିକେଟ ଆଉ ଟେନିସ୍ କେତେ ଜଣ ଖେଳନ୍ତି ନା 70 ମିଶନ 60 130 ଜଣ ଖେଳିବେ 130 ରୁ ଯଦି ଆମେ ଏଠି 85 ଜଣ ଖେଳିଦେବା ଆଉ ବାକି ରହିବ କେତେ ନା ସାର୍ 45% ତେଣୁ ଏଇ ଯୋଉ 45% ର ଭ୍ୟାଲୁଟା ଦେଇଛି ଆମକୁ କେତେ ନା 180 1% ର ଭ୍ୟାଲୁ ହବ କେତେ ନା ସାର୍ 4 85 ରୁ 180 ସେ ପଚାରେ ଟୋଟାଲ ନମ୍ବର ସଦାବେଳେ 100% ତେଣୁ 100% ର ଭ୍ୟାଲୁ କେତେ ହବ ନା 400 ହାର୍ଡ କ୍ୱେଶ୍ଚିନ୍ ନାହିଁ ମତେ ନା କାହାର କିଛି ଡାଉଟ୍ ଯଦି ଡାଉଟ୍ ଅଛି ପଚାର ହେଲେ ଆକୁ ତୁମେ ନିଜେ କରିପାରିବ ନାହିଁ ମତେ ଖାଲି କୁହ ଆକୁ ତୁମେ ନିଜେ କରିପାରିବ ନାହିଁ କୁହ ତୁମେ ନିଜେ ଟ୍ରାଏ କର ହୋମୱାର୍କ ବୁଝିଲା ଏରା ବେଶୀ ବେଶୀ ହାଇ ଲେଭେଲ ନେଇଛି କିନ୍ତୁ ପ୍ରାକ୍ଟିସ କରିଦେଲେ ଭଲ ତେଣୁ ଆର ଆନ୍ସର ତୁମର 700 ହବ ଆରାମସେ କରିପାରିବ କିଛି କଥା ନାହିଁ ତଥାପି ନହେଲେ ମୁଁ ବୁଝେଇ ଦଉଛି ହେଲା ବୁଝେଇ ଦଉଛି 40% of students in a school passed in mathematics ଆଉ 50% ଇଂଲିଶରେ ପାସ୍ କଲେ ଏଇଟା ମ୍ୟାଥ ଏଇଟା ଇଂଲିଶ କରିଦେବା ମ୍ୟାଥ ଇଂଲିଶ 40% ଏଥିରେ ପାସ୍ କରୁଛନ୍ତି ଏଥିରେ ଏଇଟା ପାସ୍ ହେଲା ଏଇଟା ପାସ୍ ସିଷ୍ଟମ ଦେଇଛି ପାସ୍ଟା ବୁଝିଲା 50% ପାସ୍ କରୁଛନ୍ତି ଇଂଲିଶରେ ଦି ନମ୍ବର ଅଫ ଷ୍ଟୁଡେଣ୍ଟସ୍ ହୁ ପାସ୍ଡ ଇନ୍ ବୋଥ୍ ଦି ସବଜେକ୍ଟ ଦୁଇଟା ସବଜେକ୍ଟରେ ମାନେ ଏଇ ବୋଥ୍ ସବଜେକ୍ଟରେ ପାସ୍ କରୁଛନ୍ତି 140 ଜଣ ପରସେଣ୍ଟେଜ ଅଫ ଷ୍ଟୁଡେଣ୍ଟସ୍ ହୁ ଫେଲ୍ଡ ଇନ୍ ବୋଥ୍ ସବଜେକ୍ଟ ଦୁଇଟା ସବଜେକ୍ଟରେ 30% ଫେଲ୍ ହେଇଛନ୍ତି ଯଦି 30% ଫେଲ୍ ହେଇଛନ୍ତି ଟୋଟାଲ 100% 100% ରୁ ଯଦି 30% ଫେଲ୍ ହେଇଛନ୍ତି ଯଦି ଫେଲ୍ ହେଇଛନ୍ତି ଟୋଟାଲ କେତେ ଆମର ଟୋଟାଲ ନିଶ୍ଚିତ ଭାବରେ 100% ଯଦି ଫେଲ୍ ହେଇଛନ୍ତି 30% ପାସ୍ ହେଇଥିବେ କେତେ ପରସେଣ୍ଟ ନା 70% ବୁଝିପାରିଲ ଯଦି ପାସ୍ ହେଇଥିବେ 70% ତା ମାନେ ନିଶ୍ଚିତ ଭାବରେ ମତେ ଗୋଟେ ଜିନିଷ କୁହ ଏଠାରେ ମତେ ଗୋଟେ ଜିନିଷ କୁହ ଗୋଟେ ମିନିଟ୍ ନା କିଛି ଡାଉଟ୍ ଅଛି ଯଦି ଆମେ 30% ଇଏ ହେଲେ ଇଏ କେତେ ହେଇଯିବ ଫାଇଣ୍ଡ ଦି ନମ୍ବର ଅଫ ଷ୍ଟୁଡେଣ୍ଟସ୍ ଇନ୍ ଦି ସ୍କୁଲରେ କେତିକି ଷ୍ଟୁଡେଣ୍ଟ ଥିଲେ ଆମକୁ ପଚାରିଛେ ସ୍କୁଲରେ କେତିକି ଷ୍ଟୁଡେଣ୍ଟ ଯଦି ଥିଲେ ମନେକର ଏଠି 30% ଫେଲ୍ ହେଇଛନ୍ତି ପାସ୍ କରିଥିବେ 70% ପାସ୍ କରିଥିବେ 70% ଏଇଟା ଆମେ ଦେଇଛି କ'ଣ ମ୍ୟାଥ ନାହିଁ 5 4 9
তাহলে টোଟାଲ ପାସ୍ କରିଛନ୍ତି କେତେ ନା ସାର୍ 5 90% ଦେଇଛି ଆମକୁ ଏଠି। ତେଣୁ 90% ରୁ ଏଠି ଆମର ପାସ୍ କରିଛନ୍ତି କେତେ ନା 70% ଫେରିଥିବ। ତାହେଲେ ଟୋଟାଲ କେତେ ହେଇଯିବ? 9 ରୁ 70 ଗଲେ 20%। ତାହେଲେ ଏଇଟା ଆମର ବୋଥ ହେଇଗଲା 20%। ଯଦି ଏଇଟା 20% ଆମର ହେଇଗଲା ତାହେଲେ ଇଏ 40 ରୁ 20 ଗଲେ କେତେ ହେଇଯିବ? ସରି କଣ ଭୁଲ ହେଇଗଲା? କିଛି ତ ଭୁଲ ଲାଗୁଛି କ୍ୱେଶ୍ଚନ ନା ଠିକ ଅଛି। କ୍ୱେଶ୍ଚନ ଠିକ ଅଛି, ମୁଁ କନସେପ୍ଟ ଭୁଲ କରିଛି ଗୋଟେ ନା ବୁଝିବାରେ କିଛି ଭୁଲ କଲି। ଦେଖ ଆଉ ଥରେ ପଢୁଛି। ଥିଲା ଯେ 40% ଷ୍ଟୁଡେଣ୍ଟ ଗୋଟେ ସ୍କୁଲରେ ପାସ୍ କଲେ ମ୍ୟାଥମେଟିକ୍ସ ରଖି 40% ପାସ୍ କଲେ, 50% ପାସ୍ କଲେ ଆମର ଇଂଲିଶ 40। 40% ପାସ୍ କଲେ ଇଏରେ, ତାହେଲେ ବହୁତ ପାସ୍ କରୁଥିବେ 10%। 10% ବି ପାସ୍ କରି ପରସେଣ୍ଟେଜ ଦେଖ ଏଇଟା ମୁଁ ନେକ୍ସଟ କ୍ଲାସରେ କରିବି। ମତେ ଗଡ଼ପଡ଼ ଲାଗୁଛି ହେଲା, ଟିକେ ଗଡ଼ପଡ଼ ଲାଗୁଛି ମତେ ଏଟା। ତ ନିଜେ ଟ୍ରାଏ କର, ମୁଁ ନହେଲେ ନେକ୍ସଟ କ୍ଲାସରେ ବୁଝେଇଦେବି କଥା। କାହିଁକି ଟାଇମ୍ ୱେଷ୍ଟ କରିବ? ଗୋଟେ କନସେପ୍ଟରେ ହେଇଯିବ ଏଟା, କରିଦେବି କିଛି କଥା ନା, ଟାଇମ୍ ୱେଷ୍ଟ ହବା କଥା। ଏଟା 700 ହେଇଯିବ ଆନ୍ସର ତୁମର। ତୁ ନିଜେ ଟ୍ରାଏ କର, ନହେଲେ ମୁଁ ତୁମକୁ ନେକ୍ସଟ କ୍ଲାସରେ କହିବି। ବୁଝିହେଲ? ନେକ୍ସଟ କ୍ଲାସରେ କହିବି ନା କହିଦେବି କ୍ଲାସ କହିଦେଉଛି ନହେଲେ ଟାଇମ୍ ହେଲାଣି। ଟାଇମ୍ ଅଛି କହିଦେବା, ନହେଲେ କହିଦେଉଛି। ଦେଖ ତାହେଲେ କଣ କହିଲି ଦେଖ, ତାମାନେ ଏଇଠି ଦେଖିଲି ଗୋଟେ କରିଦେବା ମ୍ୟାଥ ଇଂଲିଶ ଇଏ ହଉଛନ୍ତି କେତେ ନା 40%, ଏଠି ପାସ୍ କରିଛନ୍ତି 50%। ତାହେଲେ ମତେ ଗୋଟେ ଜିନିଷ କୁହ, ସେ ଆମକୁ ଦେଇଛି କଣ ପାସ୍ ଯୋଉ 140 ଜଣ ଦିଟା ସବଜେକ୍ଟରେ ପାସ୍ କରିଛନ୍ତି, କିଛି କଥା ନାହିଁ। ମାନେ 30% percentage of students who failed in both the subject, ଦିଟା ସବଜେକ୍ଟରେ 30% ଫେଲ୍ ହେଇଛନ୍ତି। 30% ଫେଲ୍ ହେଇଛନ୍ତି ମାନେ ଫେଲ୍ ଯଦି 30% ପାସ୍ କରିଥିବେ କେତେ? ପାସ୍ କରିଥିବେ 70%। फाइंड दिस नंबर ऑफ स्टूडेंट्स इन दिस स्कूल, स्कूल रे केते स्टूडेंट अछंती, ताले 100% रो बाहर करबा। ଯଦି ଆମେ 100% ଭ୍ୟାଲୁ ବାହାର କରିବା, ଏଇଟା 100 ର ମଲ୍ଟିପୁଲ ହବ। ଯଦି 100 ର ମଲ୍ଟିପୁଲ ହବ ଡାଇରେକ୍ଟ 700 ମାରିଦବ ଆନ୍ସର। ବୁଝିହେଲା? କିମ୍ବା ଏମିତି ବି କରିପାରିବ ଯେ ସାର୍ ଏଠି ଯଦି ପାସ୍ କରିଛନ୍ତି 30%, ତାହେଲେ ଏଠି ଗୋଟେ ଜିନିଷ ଦେଖ କେମିତି ହବ ଏଟା। ଓକେ यस ଯଦି ଫେଲ୍ ହେଇଛନ୍ତି, ଆମେ ଫେଲ୍ ର ଜିନିଷ ନେଇଯିବା 40 ରୁ 10 20 30 20 20 2 5 2 7 ঠিক ହେଲା ତ? তুমি ଆକୁ ଏଥର ଭୁଲି ଯାଅ। ତଥାପି କନସେପ୍ଟଟା ମତେ କାହିଁ ଭୁଲ ଭଲ ଲାଗୁଛି ମୋ। ଛାଡ଼, ନେକ୍ସଟ କ୍ଲାସରେ କରିବି ହେଲା। ମତେ ରଙ୍ଗ ଲାଗୁଛି। ମୁଁ ଏଟା ବୁଝେଇଛି ଅଲରେଡି, ବୁଝେଇଛି ମଧ୍ୟ ଗୋଟେ କ୍ଲାସରେ। তুমি ଦେଖିପାରିବ ଗୋଟେ ମ୍ୟାଥ୍ ଫାଉଣ୍ଡେସନ ବ୍ୟାଚ୍ ଗୋଟେ ଷ୍ଟାର୍ଟ କରିଥିଲି, ସେଥିରେ ମୁଁ ବୁଝେଇଛି। তুমি ଯାଇକି ସେଥିରୁ ଡାଇରେକ୍ଟ ଯାଇ ଦେଖିପାରିବ। ବୁଝିହେଲା? କିମ୍ବା ମତେ ଲାଗୁଛି ଏଟା ମୁଁ ଆଉ ଗୋଟେ ମେଥଡ ବୁଝେଇବି। ବୁଝିଲା? ମତେ କାହିଁ ଗଳ୍ପ ଲାଗୁଛି ଟିକେ ବୁଝିଲା, ଟାଇମିଂ ମିଷ୍ଟେକ୍ ହେଇଥିବ କଣ ହେଇଥିବ। ନେକ୍ସଟ କ୍ଲାସରେ ଆମେ ଦେଖିବା, କିଛି ଜିନିଷ ନାହିଁ। ନେକ୍ସଟ କ୍ଲାସରେ ନିଜେ ଟ୍ରାଏ କର, ନହେଲେ ନେକ୍ସଟ କ୍ଲାସରେ ଦେଖିବା। କିମ୍ବା ତୁମ ଗୋଟେ ଭିଡ଼ିଓର ଲିଙ୍କ ମୁଁ ପ୍ରୋଭାଇଡ କରିଦେବି ଏଇ ଭିଡ଼ିଓରେ ଡେସ୍କ୍ରିପସନରେ, এই কোশ্চেনে ଯାଇକି ତୁମେ ଦେଖିପାରିବ। ବୁଝିହେଲା? କିମ୍ବା ଯୋଉ ମ୍ୟାଥ୍ ଫାଉଣ୍ଡେସନ ବ୍ୟାଚ୍ ଗୋଟେ ଷ୍ଟାର୍ଟ କରିଥିଲି, ମୁଁ ସେଇ ଯୋଉ ସିରିଜଟାକୁ ମୁଁ ଷ୍ଟପ୍ କରିଦେଇଥିଲି, ସେ ସିରିଜ ଦେବି। ଏଇଟା ମୁଁ ପଢେଇଛି। ଓକେ, ତାକୁ ବୁଝିପାରିବ, କିଛି କଥା ନାହିଁ। ତା ଦେଖିବା ଆମେ କମିଶନର କୋଶ୍ଚିନ୍। କିଛି କଥା ନାହିଁ। ଦେଖ କମିଶନର କୋଶ୍ଚିନ୍ ଗୁଡାକ ଆସୁନି ଏକ୍ସାମରେ, କିନ୍ତୁ ମୁଁ ତୁମକୁ ବୁଝେଇ ଦଉଛି ଡାଇରେକ୍ଟ। ତେଣୁ କମିଶନର କୋଶ୍ଚିନ୍ ତମେ କେମିତି କରିବ, ମୁଁ ଡାଇରେକ୍ଟ ବୁଝୁଛି। ମୁଁ ଡାଇରେକ୍ଟ ସ୍ମାର୍ଟ ଆପ୍ରୋଚ ବୁଝଉଛି, ନଟ୍ ବେସିକ୍ସ। ଗୋଟେ ସେଲ୍ସମ୍ୟାନ କଣ କଲା, 12% କମିଶନ ଦେଲା ଅନ୍ ଦି ସେଲ୍ସ ବାଇ ହିମ୍ ଅପ୍ ଟୁ 15,000, ମାନେ 15,000 ଟଙ୍କା ପର୍ଯ୍ୟନ୍ତ ମାନେ ଏଟା ସେଲ୍ ହଉଛି ଗୋଟେ କମ୍ପାନୀ। ଆଉ ଯଦି 15,000 ପର୍ଯ୍ୟନ୍ତ ସେଲ୍ ହବ, ତାହେଲେ ସେଥିରେ 12% କମିଶନ ମିଳିବ। କିନ୍ତୁ ଯଦି 15,000 ରୁ ଅଧିକ ସେଲ୍ ହେଲା, 15,000 ରୁ ଯଦି ଅଧିକ ସେଲ୍ ହେଲା, ତାହେଲେ ସେଠି 13% ବୋନସ୍ ମିଳିବ, ମାନେ 1% ଏକ୍ସଟ୍ରା ବୋନସ୍ ମିଳିବ। ତାହେଲେ ସେ କହିଲା ଯେ ଯଦି ତାର ଟୋଟାଲ ନେଇ 7,650 ଟୋଟାଲ ସେଲ୍ କେତେ, କିଛି କଥା ନାହିଁ। ଦେଖ ଯଦି ଆକୁ ଆମେ ମାନଙ୍କର ଏଠି ଆଉ 1% ଦେଇଦେବା ଏଠି, ଓକେ,
বা ଏମିତି ବି କହିପାରିବା ଆକୁ ମଧ୍ୟ ଆମେ 12 ପ୍ଲସ୍ ହେଇକି ଲେଖିପାରିବା ତେରଟାକୁ ତେଣୁ ଆମେ 1% ବାହାର କରିବା ତେଣୁ 15,000 1% କେତେ 1,500 ଏବଂ ତାର ଟୋଟାଲ ସେଲ୍ ହଉଛି 750 7,650 ତାହେଲେ ଟୋଟାଲ କେତେ ହେଇଯିବ ନା 7,800 ହେଇଯିବ 7,800 ହେଲା ଏଇ 7,800 ଟା କେତେ ନା ଏଇ ଟୋଟାଲ ସେଲ୍ସ ର ମାନେ ଟୋଟାଲ ସେଲ୍ସ ମାନଙ୍କର ଏସ ହେଲା ଏସ ର ୱାନ୍ ଯୋଉ 13% 13/100 ହଉଛି ଏତିକି ତାମାନେ ଟୋଟାଲ କେତେ ହେଇଯିବ 13 78 ତେଣୁ ଏସ୍ ଇକ୍ୱାଲ୍ ଟୁ ହେଇଯିବ 60,000 ବୁଝିପାରିଲ ତେଣୁ ପୁରା ଡାଇରେକ୍ଟ ସ୍ମାର୍ଟ ଭାବରେ ବୁଝେଇଲି ଆଉ ଥରେ କହିଦଉଛି ପ୍ରଥମେ ତାର 1% ବାହାର କରିଦବା ତାର 15,000 ବାହାର କରିଦେଲେ 7,000 ଯୋଉ 150 ବାହାରିଲା ଆଗରୁ ତାର ଟୋଟାଲ ଏର୍ନିଂ ହଉଛି 7,650 ଯଦି ସେଥିରେ 150 ମିଶେଇଦେବା ବର୍ତ୍ତମାନ ଏର୍ନିଂ ହଉଛି 7,800 ତେଣୁ ଏଇ 7,800 ଟା କେତେ ପରସେଣ୍ଟରେ ଭ୍ୟାଲୁ ନା ଏଇ ଯୋଉ ଟୋଟାଲ ସେଲ୍ସ ର 13%ରେ ଭ୍ୟାଲୁ 7,800 ତାହେଲେ ଟୋଟାଲ ସେଲ୍ସ କେତେ ହବ 60,000 ହେଇଯିବ ଆନ୍ସର ଆର ଟୋଟାଲ 4 ପ୍ରକାର ଟାଇପ ର କ୍ୱେଶ୍ଚିନ୍ ଅଛି ବୁଝିଲା କିନ୍ତୁ ଏଇ ଟାଇପ ର କ୍ୱେଶ୍ଚିନ୍ ଆସୁନି ତେଣୁ ଏଇଟା ବେସିକ ବୁଝିଲ ତେଣୁ ଆଉ ଯେମିତି ଟାଇପ ର କ୍ୱେଶ୍ଚିନ୍ ଆସିଲେ ମଧ୍ୟ କହିଦେବୁ କିନ୍ତୁ କିଛି ଦରକାର ନାହିଁ ଏଇ ଗୋଟାକ ବୁଝ ବୁଝିପାରିଲ ସଫିସିଏଣ୍ଟ ଇନକମ୍ ଟ୍ୟାକ୍ସ ବେଶୀ ଆସେନି ତଥାପି ବେଳେ ବେଳେ ଏକ୍ଜାମ୍ ପକେଇଦିଏ ତେଣୁ ଇନକମ୍ ଟ୍ୟାକ୍ସର ଗୋଟେ କ୍ୱେଶ୍ଚିନ୍ ମୁଁ ନେଇଯାଇଛି ଦେଖ ଇନକମ୍ ଟ୍ୟାକ୍ସର ଗୋଟେ ସିମ୍ପଲ ଫଣ୍ଡା ସିମ୍ପଲ ସୂତ୍ର ଯେ ମତେ ଗୋଟେ ଜିନିଷ କୁହ ଦେଖ ମତେ ଗୋଟେ ସିମ୍ପଲ କ୍ୱେଶ୍ଚିନ୍ କୁହ ରେଟ୍ ଅଫ୍ ଇନକମ୍ ଟ୍ୟାକ୍ସ ମାନେ ରେଟ୍ ଅଫ୍ ଇନକମ୍ ଟ୍ୟାକ୍ସ ଯେତିକି ବଢିବ ମାନେ 27% ବଢିଛି ନେଟ୍ ଇନକମ୍ ଟା 3% ବଢିଯାଇଛି ତାହେଲେ ରେଟ୍ ଅଫ୍ ଇନକମ୍ ଟ୍ୟାକ୍ସ ରେଟ୍ ଅଫ୍ ଇନକମ୍ ଟ୍ୟାକ୍ସ ରେଟ୍ ଅଫ୍ ଟୋଟାଲ ଇନକମ୍ ଟା ଏଠି ପଚାରିଛି ଓକେ ବୁଝ କଥା ତାହେଲେ ସିମ୍ପଲ କ୍ୱେଶ୍ଚିନ୍ ଆ ପାଇଁ ଗୋଟେ ସିମ୍ପଲ ସୂତ୍ର ଅଛି ମାନେ ବେସିକ ସ୍ମାର୍ଟ ଆପ୍ରୋଚ ଯୋଉଟାକି ଏଇ ମେଥଡର ଲାଷ୍ଟ ଷ୍ଟେଜ କିନ୍ତୁ ଆମେ ଏଇ ଷ୍ଟେଜରେ କରିବା ଏଇ ଷ୍ଟାଇଲରେ କରିବା if rate of income tax is increased by 27% rate of income tax ଟା 27% ବଢିଗଲା ଯାହାଦ୍ୱାରା କି ନେଟ୍ ଇନକମ୍ ଟା 3% କମିଗଲା ଅବଶ୍ୟ କଥା ଯଦି ଇନକମ୍ ଟ୍ୟାକ୍ସ ବଢିବ ନେଟ୍ ଇନକମ୍ ଟା କଣ ହେଇଯିବ କମିଯିବ ଇନକମ୍ ଟ୍ୟାକ୍ସ ମାନଙ୍କର ବଢିଲା ତାହେଲେ ନେଟ୍ ଇନକମ୍ ନିଶ୍ଚିତ ଭାବରେ କମିବ ଯଦି ଇନକମ୍ ଟ୍ୟାକ୍ସ କମିବ ନେଟ୍ ଇନକମ୍ ଟା ବଢିବ ଓକେ ତେଣୁ 3 କାଟିଲେ 3 କେ 3 3 ନୂଆ 27 ତେଣୁ ରେଟ୍ ଅଫ୍ ଇନକମ୍ ଟ୍ୟାକ୍ସ ବାଇ ନେଟ୍ ଇନକମ୍ ର ଏଠି ରେସିଓଟା ବାହାରିଲା 1/9 ଟୋଟାଲ ଇନକମ୍ କେତେ ହେଇଯିବ ଟୋଟାଲ ଇନକମ୍ ଟା ନା ସାର୍ 9 ଏକ 10 ୟୁନିଟ୍ ହେଇଯିବ ତ ପଚାରିଲା ରେଟ୍ ଅଫ୍ ଇନକମ୍ ଟ୍ୟାକ୍ସ କେମିତି ବାହାରିବ ନା ସାର୍ 1 ବାଇ ଟୋଟାଲ ଇନକମ୍ କେତେ 10 ଇଣ୍ଟୁ 100 ତାମାନେ 10% ବୁଝିପାରିଲେ ବେସିକ୍ କ୍ୱେଶ୍ଚିନ୍ ଆରାମସେ କରିବ ତାର ଆଉ କିଛି ମିସଲେନିୟସ୍ କ୍ୱେଶ୍ଚିନ୍ ଅଛି ଆକୁ ତୁମେ ନିଜେ କରିପାରିବ କାରଣ এই ଟାଇପ୍ର ମୁଁ ଅଲରେଡି ବୁଝେଇଛି କ୍ୱେଶ୍ଚିନ୍ ତୁମେ ଦୁଇଟା ନିଜେ କରିପାରିବ ଓକେ ତାପରେ ଆଉ ଯୋଉ ଦୁଇଟା ଇମ୍ପୋର୍ଟାଣ୍ଟ ଟାଇପ୍ ରହିଲା ମୁଁ ସେ ଦୁଇଟା ବୁଝେଇ ଦେଉଛି ଯେମିତି ଏଇଟା ଦେଖ ଗୋଟେ ଜୁରେ କିଛି ରାବିଡ୍ ଥିଲେ କିଛି ପିଜନ୍ ଥିଲେ ଓକେ ରାବିଡ୍ ଆଉ କିଛି ପିଜନ୍ ଥିଲେ ମାନେ ପାରା ଯଦି ମୁଣ୍ଡ ଗୁଡା ଗଣିଲେ ହେଡ୍ ଯଦି ଗଣିବା ମୁଣ୍ଡ ହଉଛି 200 ଯଦି ଗୋଡ ଗୁଣିବା ଗୋଡ ଗୋଡ ନୁହେଁ ଗୋଡ 820 ତାହେଲେ କେତେ ଜଣ ପିଜନ୍ ଥିଲେ ସେଠି ପିଜନ୍ କେତେ ଦେଖ ରାବିଡର କେତେଟା ଗୋଡ ନା ସାର୍ 4ଟା ଗୋଡ ପିଜନର 2ଟା ଗୋଡ ତେଣୁ ରାବିଡଟିକୁ ଆମେ କଣ ଲେଖିପାରିବା ଆମେ ଆକୁ 2+2 ଲେଖିପାରିବା ନାହିଁ ଆଉ 2+2 ଲେଖିପାରିବା ରାବିଡଟାକୁ ତାମାନେ ଯଦି ଆମେ ବର୍ତ୍ତମାନ ଗୋଟେ ଆଭରେଜ କେତେ 2 ଅଛି ତେଣୁ 2 କୁ ଆମେ 200 ମୁଣ୍ଡରେ ଗୁଣି ଦିଅ ତାହେଲେ ଟୋଟାଲ କେତେ ହେଇଗଲା 400 ମୁଣ୍ଡ ହେଇଗଲା 400 ମୁଣ୍ଡ ନାହିଁ ମାନେ 200 ମୁଣ୍ଡ ଅଛନ୍ତି ତେଣୁ 200 ଦୁଗୁଣେ କେତେ 400 ହେଇଗଲା 400 ଲେଗ ହେଇଗଲା ତେଣୁ ଯଦି ଆମେ ଏଇ ଯୋଉ 820 ରୁ 400 ଫେଡିଦେବା କେତେ ହେଇଯିବ 300 କେତେ ହେଇଯିବ 380 ହେଇଯିବ ନା କେତେ ହବ 380 ହେଇଯିବ 380 ହେଇଯିବ ବର୍ତ୍ତମାନ 380 ବଢିଲା 380 ତାହେଲେ ଦୁଇ ଦୁଇ ଆମେ କମନ ନେଇ କରିଥିଲେ ବର୍ତ୍ତମାନ ଏଇ ଦୁଇଟା ବଳକ ରହିଲା ତେଣୁ ଏଇ 380 କୁ ଏଇ ଦୁଇଟା ହଟିବ କହିଲେ କେତେ ହେଇଯିବ 190 ତେଣୁ 190 ହଉଛନ୍ତି ଆମର ରାବିଡ୍ ତାହେଲେ ଯଦି ଆମେ ବର୍ତ୍ତମାନ ଏଇ ଯୋଉ 200 ରୁ 190 ଫେଡିବା କେତେ ହବ 10 ହବ 10 ତ ଆନ୍ସର ନାହିଁ ଏଇଟା ଭୁଲ ହେଇଛି ତାହେଲେ
ଓ ସରି ସରି ସରି, ଭୁଲ କରିଲି ଭୁଲ କରିଲି ଭୁଲ କରିଲି ଭୁଲ କରିଲି। ଛାଡ଼, 220 ବୋଧେ। 220 ନା କଣ ଏଟା? ଗୋଟେ ମିନିଟ୍ ରହିଲ। 220 ହେଇଥିବ ଏଟା। ଦେଖ, ତାହେଲେ 220 କୁ ଆମେ କେତେରେ ଗୁଣିବା? ଆରେ ୟାର, 220 କୁ ଆମେ ଗୁଣିବା 2 ରେ। 440 ହେଲା। 820 ରୁ 440 କାଟିଲେ କେତେ? 12 ଶୂନ ଶୂନ 12 4 ଗଲେ 8, 3 380 ହେଲା। ତାମାନେ ବର୍ତ୍ତମାନ 380 କୁ ଯଦି ଏଇ 2 ରେ ହରିଦବା 190 ହେଲା। ତାମାନେ 220 ରୁ ଯଦି 190 ଫେଡ଼ିବା 9 3 12 30 ହେଇଗଲା। ଇଏ ହେଉଛନ୍ତି ଆମର ଗ୍ରାଭିଟି, ଇଏ ହେଉଛନ୍ତି ଆମର ଭିଜୁଆଲ। ବୁଝିପାରିଲ ନା ବୁଝିଲନି? ପ୍ରଥମେ ତାକୁ କମନ ନେଇଯିବ, କମନ ନେଇକି ମୁଣ୍ଡରେ ଗୁଣିଦେଲ, ମୁଣ୍ଡରେ ଗୁଣିଦେଲା ପରେ ଯେତିକି ହେଲା 380 ହେଇଗଲା, ଯୋଉ 440 ହେଇଗଲା। ବର୍ତ୍ତମାନ 820 ଲେଗରୁ 440 ଲେଗ ଫେଡ଼ି ଦିଅ, 380 ଲେଗ ବଢିଲା। ସେ 380 ଲେଗକୁ ଏଇ ଯୋଉ 2 କମନ ଥିଲା ସେ 2 ରେ ହରିଦିଅ, ହରିଦେଲେ 190 ହେଲା। ତେଣୁ 190 ବର୍ତ୍ତମାନ ରାବିଟ। ଓକେ, ଆଉ ବାକି ଯୋଉ ବଳକା ହବ ସେଟା ପିଜନ ହବ। ତେଣୁ ଏଟା ମୁଁ ବାରମ୍ବାର ବୁଝେଇଛି ହେଲା, ସବୁ ପର୍ସେଣ୍ଟେଜ କ୍ଲାସଟା ବୁଝଉଛି ଇମ୍ପୋର୍ଟାଣ୍ଟ। ଆଉ ତାପରେ ରହିଲା ଫ୍ରେଶ ଫ୍ରୁଟ ଉପରେ, ଆକୁ ବି ବିଭିନ୍ନ ପ୍ରକାର ମେଥଡ କରିପାରିବ ଏଇ କ୍ୱେଶ୍ଚିନକୁ, କିନ୍ତୁ ସବୁଠାରୁ ଗୋଟେ ବେଷ୍ଟ ମେଥଡ ହେଲା କଣ ଏଥିରେ କଣ ହଉଛି ଦେଖ, ଟୋଟାଲ କ୍ୱାଣ୍ଟିଟି ଇଣ୍ଟୁ ପରସେଣ୍ଟେଜ ଅଫ ଫ୍ରୁଟ, ଆର ସୂତ୍ରଟା। ତେଣୁ ଯେମିତିକି ଦେଇଛି ଯେ ଫ୍ରେଶ ଫ୍ରୁଟ କଣ୍ଟେନ୍ 64% ୱାଟର। ଫ୍ରେଶ ଫ୍ରୁଟରେ 64% ପାଣି ଅଛି, ଡ୍ରାଏ ଫ୍ରୁଟରେ 16% ପାଣି ଅଛି। ତାହେଲେ କେତେ ଡ୍ରାଏ ଫ୍ରୁଟ ଅପଟେନ୍ କରାହବ? 98 କେଜି ଫ୍ରେଶ ଫ୍ରୁଟ। ତାହେଲେ ମତେ ଗୋଟେ ଜିନିଷ କୁହ, ପଲ୍ପ ବୋଲି ଗୋଟେ ଜିନିଷ ଅଛି। ପଲ୍ପ କଣ ନା, ଯୋଉ ଆମେ ଯୋଉ ଫଳଟା ଖାଉଛେ ସେଇ ଫଳରେ ପାଣି ଅଛି, ତା ସହିତ ସେ ଯୋଉ ମାଂସ ଅଂଶଟା ତାକୁ କହନ୍ତି ପଲ୍ପ। ବୁଝିପାରିଲ? ତାହେଲେ ଏଇଠି ଆମେ କହିପାରିବା ଯଦି 64% ୱାଟର ଅଛି ତାହେଲେ ପଲ୍ପ କେତେ ଅଛି? 36% ପଲ୍ପ ଅଛି, ଇଣ୍ଟୁ 98 କେଜି। 98 କେଜି এটা କଣ ফ্রেশ ফ্রুট ଦେଇଛି ନା, ତେଣୁ ଏଇଟା ଫ୍ରେଶ ଫ୍ରୁଟ ଦେଇଛି 98 ଇଣ୍ଟୁ 98। ତାହେଲେ 16% ୱାଟର ଅଛି, ମାନେ ତାର ନିଶ୍ଚିତ ଭାବରେ 84% ପଲ୍ପ ଥିବ। ତାହେଲେ କେତେ ପରସେଣ୍ଟ ଡ୍ରାଏ ଫ୍ରୁଟ? ଡ୍ରାଏ ଲେଖିଦିଅ। এটা ଫ୍ରେଶ ଫ୍ରୁଟ, এটা ଫ୍ରେଶ ଫ୍ରୁଟ, এটা ଫ୍ରେଶ ଫ୍ରୁଟ, এটা ଡ୍ରାଏ ଫ୍ରୁଟ। ଓକେ, ହେଲେ କାଟ, ଯଦି କାଟିବା କେତେ କାଟିବ କି? କେତେ କାଟିବାକୁ? ଦେଖ, 36 କାଟିବା କି? 36 ତିରିକି ଦୁଗୁଣେ ନାଇଁ 12 କାଟ, 4 କାଟ, ନହେଲେ 4 ଦୁଗୁଣେ 8, 4 କି 4 9, 3 3 7 21, 3 3 9, 7 ହଁ ହେବ ଭଲ ଲାଗିଲା। ତାହେଲେ କଣ କରିବେ? 36% ଇଣ୍ଟୁ 98 ଇକ୍ୱାଲ୍ ଟୁ କେତେ କହିଥିଲି? 84 ଇଣ୍ଟୁ ଆମର 84% ଇଣ୍ଟୁ ଡ୍ରାଏ ଫ୍ରୁଟ୍, ନାଇଁ କେତେ ଫ୍ରୁଟ୍? ଡ୍ରାଏ ଫ୍ରୁଟ୍ ଆମର କେତେରେ କାଟିବା କୁହ? ପରସେଣ୍ଟକୁ ପରସେଣ୍ଟ କ୍ୟାନସଲ ହେଇଯିବ। ଯଦି ଆମେ କାଟିବା 14ରେ କାଟିବା, କେତେ କାଟିବା? 14, ହଁ 14ରେ କାଟିବ। 14 7 84, କେତେ? 14 16 ନା, 14 ପଞ୍ଚା 70, 14 16 84। ତେଣୁ ଏଠି 14 7 98, 6 16 36 7 42, 42 ହେଲେ ଇକ୍ୱାଲ୍ ଟୁ ଡ୍ରାଏ ଫ୍ରୁଟ୍, 42 ହବ। ଆକୁ ବି ଆଉ ଗୋଟେ ମେଥଡରେ କରିପାରିବ, କିଛି କଥା ନାହିଁ। ଯେମିତିକି ଆମେ ଏଠି କଣ ଲେଖିପାରିବା? ସେ ଦେଇଛି ଆମକୁ କଣ ଦେଇଛି? ସେ ଆମକୁ ଦେଇଛି
64% ହେଲେ 30%, 36% କଣ ହବ? କ୍ୱାଣ୍ଟିଟିଟା ଲେଖିବା ଏଠି ଆମେ, ବା ପରସେଣ୍ଟେଜଟା କେତେ ହବ? ପରସେଣ୍ଟେଜ ଏଠି ଟୋଟାଲ କ୍ୱାଣ୍ଟିଟି ଲେଖିବା। ତାହେଲେ ପରସେଣ୍ଟେଜ କେତେ? 36% ହେଇଗଲା। ये टोटल है 84%। 36% वाटर अच्छी जो ड्राई जो पल्प पल्प है पल्प 36% पल्प ये 84% पल्प 84% पल्प है। टोटल क्वांटिटी केते हबो? टोटल क्वांटिटीटा केते कटिजो केते काटिबा एटा 3/7 हे जाबो। 3/7 हे 1284 37 ठीक अछि। टोटल क्वांटिटी उल्टी जो 7/3 हे ता माने एटी 7 यूनिट वैल्यू देछि हम 98। 3 यूनिट वैल्यू केते हे 14 7 8 ने तेणु 14 3 42 आंसर है। तेणु आमर ये मेथड भी करें। तेणु परसेंटेज ऑफ फ्रूट जी थी तार उल्टाटा हम टोटाल क्वांटिटी है। तेणु मेथड भी करें किसी कथा ना यहाँ एग्जाम आसूँ से बुझेदे। बाकी रहा ये दुटा टाइप यहाँ इजी क्वेश्चन बुझे आउ तुम निजे कर किसी असुविधा ना समस्ते आपको कर निजे ना मुझे करदेवी ना कौन कौच हाँ कर दूँ ना कौन देख जे A is 25% more than B, B is 50% 40% less than C, C is 20% more than D. তাহলে A is what percent more than A, B, C is 20% more than D. D के 100 नहीं जाओ जल्दी C टा 120 है जो তাহলে B is 40% less than C, B 40% कम 120 40% केते 12 को 48 48 তাহলে 120 ରୁ 48 হলে কেতে না 72 B ହେଲା 72 ଆଉ A is 25% more than B, B ଠାରୁ 25% ଅଧିକ ତାହେଲେ 72 ର କେତେ ହେଇଯିବ 25% ମାନେ 5/4 72 18 90 90 ହେଇଯିବ ତୁ ନିଜେ ବାହାର କରିବୁ ହେଲା ଯେ A is what percent less than D, A D ଠାରୁ କେତେ କମ ନା ତ 10 କମ 10 by 100 into 100 ତାମାନେ 10% କମ এটা କେମିତି କରିପାରିବ A B C ଆଉ ଲେଖିଦେବା D ଲେଖିଦେଲୁ ଲେଖିଦେଲା ପରେ ସେ କ'ଣ ଦେଇଛି A is ଛାଡ଼ ଲାଷ୍ଟକୁ ଦେଖ ଦେଇଛି C is 20% more than D, C ହେଉଛି D ଠାରୁ 20% ଅଧିକ 120 ହବ ତାପରେ ଦେଲା ଯେ B is 40% less than C, 40% କମ ମାନେ 12 କୁ 48 ହେଲେ ଏଟା ହେଇଯିବ 84 ହେଇଯିବ 84 ହେଇଗଲା 40% less than C 120 ଥିଲା ଏଟା 120 ଅଛି ନା 40% କେତେ 12 କୁ 48 120 ରୁ 48 ଗଲେ କେତେ 2 8 ଗଲେ 2 22 होता ना 22 ଭଲ 40% less than C ନା 22 ହେଇଯିବ ଠିକ ଅଛି ଏଟା କେତେ ହେଇଯିବ ଆମର 25% ଅଧିକ ମାନେ ସେଇ ସେମ୍ କ୍ୱେଶ୍ଚନ୍ ଟା ଦେଇଛି ବୁଝିଲେ ଏ 90 ହେଇଯିବ more than B ଦେଇଛି 25% କିଛି ଭୁଲ ଭାଲ ଦେଲା ନା କଣ ସେଇ ସେମ୍ କ୍ୱେଶ୍ଚନ୍ ରିପିଟ୍ ହେଇଗଲା ସେଇ ସେମ୍ କ୍ୱେଶ୍ଚନ୍ ରିପିଟ୍ ହେଇଯାଇଛି ବୁଝିଲେ କି ନା କିଛି ଭୁଲ ଭାଲ ଓହୋ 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 क्वेश्चन ଟା ଟିକେ ଚେଞ୍ଜ ହବ ଏଟା 30% 30% ହେଲା 30% ଠିକ ହବ 30% ହେଲେ ଏଟା 100 ହେଇଗଲା ଇଏ ହବ ତ 120 30% କଲେ 32 36 36 ହେଲେ 84 ହେଇଯିବ 25% ମାନେ 5/4 ହେଲେ କେତେ ହେଲା 105 ହେଇଯିବ 105 ହେଲେ କେତେ କମ 5 କମ ତେଣୁ 5/100 into 100 5% ବୁଝିଲା क्वेश्चन ଟା ଟିକେ ଭୁଲ ଥିଲା ଆଡଜଷ୍ଟ କରିବ ଦୁଇଟା क्वेश्चन ଏଠାରେ ଟିକେ ନାଉ ରଙ୍ଗ ଟାଇପ ହେଇଥିଲା ମୁଁ ସେଟା ସିଟ୍ ରେ करेक्शन करी तुमको प्रोवाइड कर दी तापरे
কেন ରୁହ এই ଯୋଉ କୋଶ୍ଚିନ୍ ରହିଲା କୋଉଟା ଏଇଟା ତୁମେ ନିଜେ କର ଯଦି ନ କହିପାରୁଛ ମୁଁ ତୁମକୁ ବୁଝେଇଦେବି କିଛି କଥା ନାହିଁ ମତେ ଟିକେ ଡାଉଟ୍ ରହିଲା ଏଇ କୋଶ୍ଚିନ୍ଟା ବୁଝିଲା ତେଣୁ ଯଦି ନିଜେ କରିପାରିବ ଭଲ କଥା କମେଣ୍ଟ କରିଦବ ଯଦି ନ କରିପାରୁଛ ମତେ କମେଣ୍ଟ କରିବ ମୁଁ ନେକ୍ସଟ କ୍ଲାସରେ ବୁଝେଇଦେବି ଓକେ ତାହେଲେ ଏଇଆ ସମସ୍ତେ ପୁରା ଭଲ ଭାବରେ ବୁଝିଥିବ କାଳେ ଏଠି ଡାଉଟ୍ ନଥିବ ଏଇପରି ଭାବରେ ଆମର ଏଠି ମୁଁ ସବୁ ଯାକ ଟାଇପ୍ କଭର କରିଦେଲି ପରସେଣ୍ଟେଜର ଆଉ କିଛି ଇମ୍ପୋର୍ଟାଣ୍ଟ ଜିନିଷ ଯୋଉ ପିଲାମାନେ ଏଇ ଯାଏଁ କ୍ଲାସ୍ ଦେଖିଲ ସେମାନଙ୍କ ପାଇଁ କହିଦେଉଛି ଏହାର PDF ତୁମେ ଯାଇକି ଟେଲିଗ୍ରାମ ଚ୍ୟାନେଲ ଡାଉନଲୋଡ କରିଦେବ କ୍ଲାସ୍ ନୋଟ୍ ବି ଡାଉନଲୋଡ କରିଦେବ ଆଉ ତୁମର ଯାହା ବି କମେଣ୍ଟସ୍ ଥିଲା ସେଇ କମେଣ୍ଟସ୍ ଗୁଡାକୁ ମଧ୍ୟ ମୁଁ ଟିକେ ପଢି ଦଉଛି ଓକେ ବହୁତ ପିଲାଙ୍କର ବହୁତ ଗୁଡ଼ିଏ କମେଣ୍ଟ ଥିଲା ସେ କମେଣ୍ଟ ଗୁଡାକ ମୁଁ ଟିକେ ପଢି ଦେଇକି ତାର ଟିକେ ଆନ୍ସର ଦେଇଦେବା ବୁଝିଗଲ ଛୋଟ ଛୋଟ କମେଣ୍ଟ କାରଣ ଦେଖ ତୁମେ ଭାବୁନି ଯେ ତୁମେ କମେଣ୍ଟ କରୁଛ ମୁଁ ରିପ୍ଲାଏ ଦଉନି ବୋଲି ପଢୁନି ମୁଁ ସମସ୍ତଙ୍କର କମେଣ୍ଟ ପଢୁଛି ତେଣୁ ସମସ୍ତେ ଧ୍ୟାନ ସହିତ ଦେଖ ତେଣୁ ବହୁତ ବଢିଆ ରେସ୍ପନ୍ସ ଆସିଥିଲା ପୂର୍ବ କ୍ଲାସରେ ଭଲ ଭଲ କମେଣ୍ଟ ଗୋଟେ ଦୁଇଟା କମେଣ୍ଟ ଥିଲା ହଁ ଗୋଟେ ଗୋଟେ ଜିନିଷ ଦେଖ ଯେହେତୁ ମୁଁ ରେକର୍ଡିଂ କ୍ଲାସ୍ କରୁଛି ହେଲା ଥରେ ମୁଁ କାଲକୁଲେସନ କଲାବେଳେ ବି କାଲକୁଲେସନ ଯଦି ଭୁଲ ହେଇଯିବ କମେଣ୍ଟ ବକ୍ସରେ ବି କମେଣ୍ଟ କରିକି ଦେଇଦେଉଥିବ ବୁଝିହେଲା କାରଣ ଯଦି ଲାଇଭ୍ କରନ୍ତି ହଁ ପିଲା କହିଦିଅନ୍ତି ସାର୍ ଏଟାର ଆନ୍ସର ଏଇଟା ହଉ ବୁଝନ୍ତି ଥରେ ମାନେ ସେମିତି ହୁଏନି ଛୋଟିଆ ଛୋଟିଆ ସିଲି ମିଷ୍ଟେକ୍ ବି ବେଳେବେଳେ ହେଇଯାଏ ବୁଝିହେଲା ଆଉ କ'ଣ ଅଛି ଗୋଟେ ନମ୍ବର ଗୋଟେ କୋଶ୍ଚିନ୍ ନମ୍ବର ବୋଧେ ଭୁଲ ଅଛି ଆନ୍ସରଟା ସେଥିପାଇଁ ପିଲା କିଛିଟା କମେଣ୍ଟ କରିଛନ୍ତି କିଛି କଥା ନାହିଁ ଠିକ୍ ଅଛି ତାପରେ ଆଉ କ'ଣ ଅଛି ବହି ପାଇଁ ଦେଖ ବହି ଟୋଟାଲି ନାହିଁ ଏଇ ବ୍ୟାଚକୁ ଫଲୋ କର ବହି ଦରକାର ନାହିଁ ଯଦି ବହି ଯଦି ଫଲୋ କରିବ ତାହେଲେ ତୁମକୁ ବେଶୀ ଟାଇମିଂ ଲାଗିଯିବ ତୁମକୁ କ'ଣ କହିବି ଯୋଉଠୁ ପଢିବ ଗୋଟେ କଣ୍ଟେଣ୍ଟରୁ ପଢିବ 5ଟା କଣ୍ଟେଣ୍ଟରୁ ପଢିଲେ କିଛି ହବନି ସବୁ ସାର୍ ଭଲ ସବୁ ଟିଚର ଭଲ ଯୋଉ ଟିଚର ତୁମକୁ ଭଲ ଲାଗୁଛନ୍ତି ସେଇ ଟିଚରଙ୍କ ଠାରୁ ପଢ ଜଣକୁ ଫଲୋ କର ତାଙ୍କ କଣ୍ଟେଣ୍ଟରୁ ପଢ ବହି କିଛି ଦରକାର ନାହିଁ ବହିରୁ ଯଦି ପଢିବ ତାହେଲେ ବହି ପ୍ରାକ୍ଟିସ କର କୋର୍ସ କିଛି ଦେଖିବା ଦରକାର ନାହିଁ ଯଦି କନସେପ୍ଟ ତୁମକୁ ଆସୁଛି ସବୁ ଆସୁଛି ତାହେଲେ ବହିରୁ ପଢ କିଛି କଥା ନାହିଁ କିନ୍ତୁ ମୁଁ ଏଠି ରେକମେଣ୍ଡ କରିବି ଜଣେ ଟିଚରଙ୍କୁ ଫଲୋ କର ସେଇ ଟିଚରଙ୍କର କ୍ଲାସ୍ ନୋଟ୍ ରିଭାଇଜ କର ବାରମ୍ବାର ଆଉ କିଛି ଦରକାର ନାହିଁ ଜଣେ ପିଲା ଆମର ବୁଝିପାରିନଥିଲେ ଗୋଟେ ଜିନିଷଟା ବୁଝେଇ ଦେଉଛି ଏଠି ଗୋଟେ ଲେଖିଥିଲି ମୁଁ 20/3% 20/3% ମାନେ 318 6 ପୂର୍ଣ୍ଣ 2/2 କେତେ ହେଇଯିବ 3% ହେଇଯିବ ଆରେ 20 କୁ ଯଦି ଆମେ 3 ହରିବା 318 ହେଲେ 2 ଗଲା ତେଣୁ 6 ପୂର୍ଣ୍ଣ 2/3% ହଉନି କି ତେଣୁ ଏଇଟା ଜଣଙ୍କ ଡାଉଟ୍ ଥିଲା ଏବଂ ପିଲା ସିଏ ଲେଖିଛନ୍ତି 6.67% ଓକେ କିଛି କଥା ନାହିଁ ୟେସ୍ ଅଭ୍ୟାସ କଥା ତାକୁ ବି ତୁମେ ବାହାର କରିପାରିବ ଡେସିମାଲରେ କିଛି କଥା ନାହିଁ ଯଦି ଡେସିମାଲରେ ବାହାର କରିବା 300କୁ 18 ଓହ୍ଲେଇବ 2 ଦବା ପଏଣ୍ଟ ଦବା 0 300କୁ 18 ଓହ୍ଲେଇବ 2 0 300କୁ 18 ଏମିତି ହେଇକି ଚାଲିବ ତେଣୁ ଏଇଟା 6.67% ହବ ବୁଝିଗଲା ଠିକ୍ କହିଛ ତମେ ଯାହା ବି କହିଛ କମେଣ୍ଟରେ ପୁରା ପରଫେକ୍ଟ ଅଛି କିଛି ଆଉ କିଛିଟା କମେଣ୍ଟ କହିଦଉଛି ତାପରେ ଆଉ ଗୋଟେ ଇମ୍ପୋର୍ଟାଣ୍ଟ ଜିନିଷ କହିବି ତାପରେ ଆମେ ଲାଷ୍ଟକୁ ଏଣ୍ଡ କରିବୁ ପେସେନ୍ସ ସହ ଦେଖୁଥିବେ ଭାଇ କ'ଣ ଏଇ ଲେଭେଲର କ୍ୱେଶ୍ଚିନ୍ ଆସିବ ୟେସ୍ ଏଇ ଲେଭେଲର କ୍ୱେଶ୍ଚିନ୍ ଆସିବ କାରଣ ଯୋଉ ଲେଭେଲ ମୁଁ ପଢଉଛି ଏଇଟା ହେଲା ଭଲ ଲେଭେଲ କାରଣ ପିଲା ଗୋଟେ କମେଣ୍ଟ କରିଥିଲା ଯେ ସାର୍ ବୁଝି ହଉଛି ସବୁ ଯାକ ଇଜି ଲାଗୁଛି ଆରେ ଭାଇ ପଢିଲା ବେଳେ ଇଜି ଲାଗିବ ନିଜେ ସଲ୍ଭ କଲା ବେଳେ ତୁମକୁ ହାର୍ଡ ଲାଗିବ ଆଜି ମାନଙ୍କର ପଢିଦେଲ ଆଉ 3 ଦିନ ପରେ ମାନଙ୍କର ପରସେଣ୍ଟେଜ ପଢିଦେଲି ମାନଙ୍କର ମୁଁ ପ୍ରଫିଟ୍ ଆଣ୍ଡ ଲସ୍ ଆଉ 4-5 ଦିନ ପରେ ଷ୍ଟାର୍ଟ କରିବି କି କାଲି ଷ୍ଟାର୍ଟ କରିବି ମାନଙ୍କର ପ୍ରଫିଟ୍ ଆଣ୍ଡ ଲସ୍ ତାହେଲେ କ'ଣ ହବ ଯଦି ତୁମେ ପରସେଣ୍ଟେଜ ଆଉ ପ୍ରାକ୍ଟିସ କରିବନି ତାହେଲେ ପ୍ରଫିଟ୍ ଆଣ୍ଡ ଲସ୍ ପ୍ରାକ୍ଟିସ କରୁଥିବ ପରସେଣ୍ଟେଜର ତୁମକୁ ଗୋଟେ ଟାଇପ ଆସିବନି ବୁଝୁଛ ନା ନାହିଁ କିଛି ପିଲା କହିଛନ୍ତି ଯେ ସଣ୍ଡେରେ ଲାଇଭ୍ କ୍ଲାସ୍ କରିବା ପାଇଁ କ୍ୱେଶ୍ଚିନ୍
गुड़ाक डिस्कसन करवा देखिए चेष्टा करवा कॉन्फिडेंस टिके आण सार निजे ऊपर ऊपर क्लास कला बेले ऊपर क्लास कला बेले नर्भस हो नर्भस कहीं नर्भस नहीं तो नर्भस कहीं आउ गोटे जिन देख कौन कहली मुझे जहाँ वीडियो बनाऊँ मोर स्क्रिप्ट ना नो स्क्रिप्ट आउ जिते तुमको जो पढ़ौनी कि जहाँ भी कंटेंट मुझे तुमको प्रोड्यूस करुँची से माने बिना प्रिपेरेसन मु प्रिपेयर होगी आसुनी मो कंटेंट बनाऊँ डायरेक्ट पढ़ाऊँ ना ये क्वेश्चन जो तुमको कहली छाड़देली कम कली मतलब डाउट लगुच पर करवा बुझ ना मुझे करदेवी एना मुझे करदेवी यहाँ कि 5 मिनट तुम वेस्ट हो लंबा हो क्लासटा से नेक्स्ट क्लास कह बुझ ना टेंशन नबार ना जानी 700 आंसर हम मुझे करदेवी कितु ये बुझीपार मुझे तुमको आउ टे भल भाव बुझेबी से कहले नेक्स्ट क्लास कर चिंता करार ना बुझेगा नर्भस कहीं आ कौन अच्छी ओडिया इंग्लिश बहुत लैंग्वेज ओके ओडिया इंग्लिश से आज तो मुझे ओडिया एक्सप्लेन कली किंतु इंग्लिश रे टिके एक्वेंट होगा चेष्टा कर है मैथ रो 20टा चैप्टर सर कवर कवर कर मैथ रो 20टा था कि 25टा चैप्टर था कि जितना चैप्टर था सब जगह चैप्टर मु कवर करी सब जाक पढ़ेबी यही बैच फ्री रे जड़े दी जन ना 3 जन कमेंट कर गोटे आंसर 28 ना 29 नंबर आंसरटा 87,500 बोली ये तुम चेकआउट कर मैं देखनी से है तो कमेंट पढ़ुची मोर ठीक अच्छे ओके ओके बढ़िया बढ़िया कमेंट आसी तेणु निश्चित भाव में तुम्हें जहाँ कमेंट कर तुम रिप्लाई देवी और सेपरेट वीडियो करके रिप्लाई दे पारि किसी कथा ना तेणु जमी पूर्व भिडियो देख लो ये वीडियो को देख आउ थे रिभाइज कर खाली देखिले हेनी भिडियो क्लास देख लो रिभाइज कर टू एक्सपेक्ट आर जो क्लास नोट पीडीएफ मुझे तुम टेलीग्राम चैनल प्रोवाइड कर दूँ ओके आउ डाउनलोड करके पढ़ी पार और जहाँ भी समस्या अच्छी मत पचारि पार मुझे तुम आंसर देवी आउ नेक्स्ट क्लास आम परसेंटेज 100 PYQ प्रैक्टिस करवा रोचे धन्यवाद।